सप्तम अष्टम गर्भ मोर तेणु अष्टम गर्भटा मारी बेटा कहीं मारी गाँव सपटे चली आए ना श्रीमन नारायण दी नंबर पाखु एक पाखु कोन दी नंबर टाकु एक करी कोन एक गण कहला जोटा एक नंबर हितला हेटा 8 नंबर हला 3 नंबर टाकु एक करी कोन जोटा 3 नंबर सेते बेले जोटा 3 हेतला 2 नंबर टा 8 हला कहला तू केमिति जानलु एटा 8 नंबर नुहे बोली ये तो असुर बुद्धि ना ये असुर बुद्धि जे बुद्धि कहला ठीक अछि ये तो भगवान केते बेले को माया धरे एटा जदी 8 नंबर गर्भ होई के काथरा तेनु करी कोन करबा ना आकु भी सियाराम के जय हरि बोल पेट केने सब भल सेही गारे से कोन कला ना आकु भी छेदन कला प्रथम गर्भ गला द्वितीय गर्भ गला तृतीय गर्भ गला एई भली भाबे से कोन करछि ना 6 टा गर्भ जेते बेले मारी सारिछि सप्तम गर्भ रे मोर प्रभु धाव होई प्रभु बलराम जेते आसीबे कृष्ण कोन कले ना पठाई देले जा दाऊ भाई तुमे कोन करो ना लीला खेला करबो एपटे दाऊ भाई जेते गर्भस्थ हिचंती सेपटे कोन हिची ना दाऊ भाई कर गर्भ समय रे कोन हिची मांकर पीड़ा जेते बेले आरंभ हेछि सेते पीड़ा आरंभ होला बेले मां कहउचंती जे ए जो संसार रे जेते बालक आंकर भूत होचंती किंतु जीवन छठी गर्भ पुरलानी किंतु पुत्र वेदना पुत्र वास्तव ममता के पाइबे किंतु दुख की सब गर्भ को निज आगे देखते मोर पुत्र पर मार के मर जाउ कि पुत्र मोर परिवारणी आ जेतले बंधन करी मन भितरे भाबुची बालक बंधु पिता नयन बंधु रमा प्रभु आगे पठेले कहले भाई तुमे जाओ आगे गर्भस्थ हो आ जेते बेले बलराम आसी गर्भस्थ हिचंती एपटे कोन कले ना बिगुड़ी कनी आपने कहिले मां दुर्गा कहिले मानो पूजा मो भाई अछि देवकी रा घरे आकु नेइबु नंद घरे कोन करती ना मो बापा आ जने स्त्री रोहिणी अछि तांका गर्भरे निक्षेप करिबु आ आगुआ गर्भरे रहिबु आकु वार्ता देइबु आ एपरि हिची जेते बेले सप्तम गर्भरे कोन हिचंती दाऊ भाई जेते आछंती एपटे कोन हिचंती मां दुर्गा गर्भको नै जाई सेपटे रोहिणी रा गर्भरे स्थापना करछंती आ रोहिणी रा गर्भरे स्थापना करि सारिबा परे कोन हिची ना जेते बेले आछंती दुर्गा आछंती एपटे कोन हिची ना समस्त कहिले गर्भ नष्ट हि गला बोला देवकी आ
ବଂଶ ମନରେ ଭାରି ବିରସ୍ତ ହଉଛି କଣ ପ୍ରକୃତରେ ଗର୍ଭ ନଷ୍ଟ ହେଇଛି ଏଟାକୁ ସପ୍ତମ ଗର୍ଭ ଧରିବି ନା ଧରିବି ନାହିଁ ଏମିତି ବହୁ ଦ୍ୱନ୍ଦ୍ୱରେ ସେ ପଡ଼ିଯାଇଛି। ଯାହା ବି ହଉ ଅଷ୍ଟମ ଗର୍ଭରେ ସେତେବେଳେ ହେଇଛି। ଆଉ ଅଷ୍ଟମ ଗର୍ଭରେ କଣ ହେଇଛି ନା ମୋ ପ୍ରଭୁ ଯେତେବେଳେ ଆସିଛନ୍ତି ଗର୍ଭସ୍ଥ ଆଜି ଜ୍ୟୋତିର୍ମାନ ଦେଖିଛନ୍ତି। ଅନ୍ଧ କାରାଗାର ଆଜି କଣ କରିଛି ନା ସୁବର୍ଣ୍ଣ ପ୍ରସ୍ଫୁଟିତ ହେଲା ଭଳି କଣ ହେଇଛି ନା ଆଲୋକିତ ହେଇଯାଉଛି। ଆଉ ଦେବଦେବଙ୍କର ସୁନ୍ଦର କହିବା କାହିଁକି ନା ନାରୀ ସୁନ୍ଦରତା ସେଇ ନାରୀକୁ କାହା ବିବାହ କରିବା ସେ କଥା ଷ୍ଟେଜରେ କରିବା ଠିକ ହବ ନାହିଁ। ତଥା ବିଧନ୍ତି ବୁଦନ୍ତି ଯଦି ପିଙ୍ଗଳା ଆଉ କଲି ବିଶାଳ ଜାନ ବିନା କରନ୍ତି ବିବାହ ରାଜ କରନ୍ତି ତାକୁ ବୁଝିବି ନାହିଁ। କାରଣ କିନ୍ତୁ ଆଜି କଣ କରୁଛନ୍ତି ନାରୀ ସମ୍ପୂର୍ଣ୍ଣ ସୁଶୋଭିତ ଦିଶୁଛନ୍ତି ଲୁଗା ଆଖିକୁ ଗହଳି ଦେଖାଯାଉଛି ଆଉ ପ୍ରତିବି ବହୁତ ବଡ଼ ଦେଖାଯାଉଛି। ଆଉ ବିବାଦେଶ ବର୍ଣ୍ଣନା କରିବା ଅସମ୍ଭବ। ଆଉ ଆଭା ଆଖିରୁ ଯେତେବେଳେ ବାହାରୁଛି ଏପଟରେ ଚୁମ୍ବନ ଦେଇଛନ୍ତି ଦେବକୀ ଯେତେବେଳେ କଷ୍ଟ ବେଦନା ହେଇଛି ସେପଟରେ କଣ କରୁଛନ୍ତି ନା ବସୁଦେବ କଣ କରୁଛନ୍ତି ନା ଅଣ୍ଟାରୁ ଧରି ପକଉଛନ୍ତି। ଆଉ ଅଣ୍ଟାରୁ ଧରି ପକେଇଲା ବେଳେ ମୋ ପ୍ରଭୁ ଆଜି ଜନ୍ମ ନେଇଛନ୍ତି। ଆଉ ପ୍ରଭୁ ଯେତେବେଳେ ଜନ୍ମ ଦେଇଛନ୍ତି ଆଉ ମା ଦେବକୀ କଣ କରୁଛନ୍ତି ମୂର୍ଚ୍ଛାଗତ ହେଇଛନ୍ତି। ଆଉ ଦେବକୀ ମୂର୍ଚ୍ଛାଗତ ହେବା କ୍ଷଣି ନନ୍ଦ ବସୁଦେବ କଣ କରୁଛନ୍ତି ମୋ ପ୍ରଭୁ ଆଉ ଦର୍ଶନ କଲେ ବସୁଦେବ ପ୍ରଥମେ ଦର୍ଶନ କଲେ ପୁତ୍ର ସନ୍ତାନ ବା କନ୍ୟା ସନ୍ତାନକୁ ପ୍ରଥମ ଦର୍ଶନ ତ ମା ବାପା ଦର୍ଶନ କଲା। ଆଉ ସେଦିନ ସତ୍ୟ ଯୁଗରେ କଣ କରିଛନ୍ତି ନା ଗୋଟେ ସୁତପା ଅର୍ଥାତ୍ ଗୋଟେ ପ୍ରଜାପତି ଆଉ ତାର ସ୍ୱାମୀ ଦି ଜଣ କଣ କରିଛନ୍ତି ନା ତପସ୍ୟା କରିଛନ୍ତି। ତପସ୍ୟାରେ ପ୍ରଭୁ ଯେତେବେଳେ ସନ୍ତୁଷ୍ଟ ହେଲେ କହିଲେ କଣ ବର ମାଗୁଛ ମାଗ ନା ତମେ ମୋର ଗର୍ଭସ୍ଥ ହେବ କହିଲେ ହଉ ଠିକ ଅଛି ଥରୁଟିଏ ନୁହେଁ ତ୍ରିବାର ଗର୍ଭରେ ଆଉ ପ୍ରଥମ ଗର୍ଭରେ ପ୍ରଜାପତି ହେଇକି ମୋ ପ୍ରଭୁ ଜନ୍ମ ନେଲେ। ଦ୍ୱିତୀୟ ଗର୍ଭରେ କଣ କରିଛନ୍ତି ନା ଅଦିତି ଆଉ ପ୍ରଭୁ ବାମନ ରୂପ ନେଇକି ଜନ୍ମ ଗ୍ରହଣ କଲେ। ଆଉ ତୃତୀୟ ରୂପରେ କଣ କରିଛନ୍ତି ମୋ ପ୍ରଭୁ କୃଷ୍ଣ ହେଇକି ଜନ୍ମ ନେଉଛନ୍ତି। ଦ୍ୱିତୀୟ ରୂପରେ ଆଉ ଗୋଟେ ରୂପ ରହିଗଲା ରାମ ଯେତେବେଳେ ଜନ୍ମ ହେଲେ ସେତେବେଳେ କଣ ହେଇଛନ୍ତି ଦଶରଥ ବାହାରେ ଥିଲେ। ଆଉ ରାମ ଯେତେବେଳେ ଜନ୍ମ ନେଇଛନ୍ତି ସେତେବେଳେ ପ୍ରଥମେ ଦେଖିଲେ କିଏ ନା କୌଶଲ୍ୟା ତାଙ୍କୁ ଆଉ କୌଶଲ୍ୟା ଦେଖିକି ଯେତେବେଳେ ସ୍ତୁତି ଆରମ୍ଭ କରିଛନ୍ତି ସେପଟେ କଣ କରିଛନ୍ତି ଯେ ଦ୍ୱାରପାଳ ଥିଲେ ସେ ଯାଇକି ଦଶରଥଙ୍କୁ ଜଣେଇଲେ ତୁମର ପୁତ୍ର ହେଇଛି। ଆଉ ସିଏ ଯେତେବେଳେ ଆସିକି ଦେଖୁଛନ୍ତି ସେତିକି ବେଳେ ଦଶରଥ କହିଥିଲେ ପ୍ରଭୁ ମୋ ସ୍ତ୍ରୀ ଆଉ ମୋ ଦି ଜଣ ମିଶିକି ତାଙ୍କ ତପସ୍ୟା କରିଥିଲୁ କିନ୍ତୁ ତପସ୍ୟା କଣ ମୁଁ ଟିକେ କମ କରିଥିଲି ମୁଁ ପରେ ଦେଖିଲି ପ୍ରଭୁ ମୁଁ ପ୍ରଥମେ ଦେଖିଥାନ୍ତି ଏହା ମୋ ମନର କାମିଷ୍ଟ ମୁଁ ଏହା ଚିନ୍ତନ କରୁଛି ପ୍ରଭୁ ଏଇ ଚିନ୍ତା ମୋର ପୂର୍ଣ୍ଣ କର। ଆଉ ଯେତେବେଳେ ଏହା କହିଛି ମୋ ପ୍ରଭୁ କଣ କରିଛନ୍ତି ସେଇଠି ସତ୍ୟ କରିଛନ୍ତି ସତ୍ୟ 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 ତ୍ରିବାର ସତ୍ୟ କରିଛନ୍ତି। ସେଇଥିପାଇଁ ତ ଆମେ କହୁଛେ କଣ ନା ଗୋବିନ୍ଦ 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 ତିନିଥର ନା ଥରୁଟିଏ ତ କହିଥିଲେ ଗୋବିନ୍ଦ ହେଇଥାନ୍ତା ଦିଥର ବି କହିଥିଲେ ଗୋବିନ୍ଦ ହେଇଥାନ୍ତା ତିନିଥର ଗୋବିନ୍ଦ କହିବାର କାରଣ କଣ ନା କାରଣ ଯେତେବେଳେ ସତ୍ୟ କରନ୍ତି ତ୍ରିବାର ସତ୍ୟ କରନ୍ତି ଗୋବିନ୍ଦ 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 ବୋଲିକି ତ୍ରିବାର ସତ୍ୟ କରନ୍ତି। ଆଉ ଏଇ ତ୍ରିବାର ସତ୍ୟ କଲେ ହିଁ ପ୍ରଭୁ ତାଙ୍କ ଉପରେ କଣ ସନ୍ତୁଷ୍ଟ ହୁଅନ୍ତି। ଆଉ ସେଇଥିପାଇଁ ପ୍ରଭୁ କହିଲେ ତ୍ରିବାର ସତ୍ୟ କରୁଛି ମୁଁ କଣ କରିବି ନା ତୁମର ଯେତେବେଳେ ତମେ ବସୁଦେବ ଆଉ ଦେବକୀ ହବ ସେତେବେଳେ ଦେବକୀ ମୂର୍ଚ୍ଛିତ ହବ ତମେ ମତେ ପ୍ରଥମେ ଦେଖିବ। ସେଇଥିପାଇଁ ବସୁଦେବ ପ୍ରଥମେ ଦେଖିଲେ। ଆଉ ଏଇ ସମସ୍ତଙ୍କ ମନ ଭିତରେ ଗୋଟିଏ ପ୍ରଶ୍ନ ଥାଏ ଯେ ଗୋବିନ୍ଦଟା ତିନିଥର କରିଛନ୍ତି ତିନି ଜଣ ନାଁ ଦେଇଥିଲେ ତିନି ଜଣ ଜଣେ ତ ନାଁ ଦେବ ସେଇ ନାଁଟା ସମସ୍ତେ ଆମେ ଡାକିବା ଆଉ ଯିଏ ଡାକନ୍ତି କିନ୍ତୁ ନାମକରଣ ତ ଜଣେ କରେ। ଆଉ ନାମକରଣ ତ ଗର୍ଗମୁନି କରିଛନ୍ତି ଆଉ ନାମକରଣ ଗର୍ଗମୁନି କୃଷ୍ଣ ବୋଲି କରିଛନ୍ତି ଗୋବିନ୍ଦ ବୋଲି ଆଉ ଜଣେ କରିଛନ୍ତି। ଆଉ କିଏ କରେ କଣ ନା ବ୍ରହ୍ମା କରେ ଥରେ ଆଉ ଇନ୍ଦ୍ର କରେ ଥରେ ବସୁଦେବ କରିଛନ୍ତି ଥରେ କିଏ କହନ୍ତି ନାରଦ କରିଛନ୍ତି ଥରେ କେହି କରିନାହାନ୍ତି କେବଳ କଣ କରିଛନ୍ତି ନା ପୁରନ୍ଦର କରିଛନ୍ତି ଅର୍ଥାତ ଇନ୍ଦ୍ର ନାମକରଣ କରିଛନ୍ତି ଗୋବିନ୍ଦ ବୋଲି। କାହିଁକି ନା ଯେତେବେଳେ ଇନ୍ଦ୍ର ସୁରସି ବିଶାଖ ନୋଦୁମୁ ଦେବୟାତ୍ମକା ଅଭ୍ୟସ୍ୟ ଗୋବିନ୍ଦ ନାମ ତା ଭଜତ ହରେ କୃଷ୍ଣ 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 ହରେ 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 ରାମ ରାମ
जो धातु होची दप इंद्र शिवी शाकम इंद्र शिवी शाकम देव मातृका अभ्यसिंचन दासाः गोविंद आउ इंद्र श्री नाम कोन करिसंते ना नामकरण कले गोविंद नाम बोली दउची क्षीर ढालिले आ ढाली खाली गोविंद नामकरण करू बोली कहि आउ के इंद्र नाम करण करिनांती आउ जतबे आना नामकरण रे आसीबा सेतबे कोन करिबा ना पुरंदर नाम रखे देव सगोल द्रौपदी रखिले नाम दिनावनो पुरंदर नाम रखे देव सगोल द्रौपदी रखिले नाम दिनावनो गोविंद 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 तीन थर कहिबार कारण प्रथम होची त्रिवार सत्य करकरी सेई नाही तीन थर द्वितीय होची जेतेबेले नवाक्षरी लेखिले ना प्रभु जगन्नाथ दास सेतेबेले नौटा अक्षर हवा माई गोविंद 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 तीन थर हेले जाई नवाक्षरी हो सेई माई गोविंद गोविंद तीन थर लेखिले आ आगु जीवा नाही से कथारे एपटे पटे मिचंती ना वसुदेव कोन करछंती ना स्तुति करछंती वसुदेव स्तुति आरंभ करी कोन करछंती नाम प्रभु कहछंती संहार काले तुत धर्म संहार काले कृष्ण रूप गोविंद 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 ये जो असुरमान संगार करबा पाई कृष्ण रूप नै जाकर शरीर रक्षा कर मुछारमणि समातर निज शरीर निज रक्षा कर आ ए पटे कोन हे ना पर वसुदेव कोन कले बेले कोन करिमी ना देवकी चंती देवकी की जेतेबेले प्रभु कोन करचंती ना स्तुति करबा आरंभ करचंती स्तुति करू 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 प्रभु कहचंती मां एदुनी जीवा समय हेलानी आउ मां कहचंती प्रभु तमे जीवा समय हेलानी ठीक जे किंतु ए ऊपर आपण जाई